ܐܕܝܘܡܐ ܚܘܬܘܬܐ ܐܚܘܢܘܢ̈ܐ، ܐܕܝܘܡܐ ܐܘ موضوع ܕܡܫܓܘܠܝܢܐ ܥܡܝܘ ܥܠ ܢܝܦܠܝܘ. ܢܝܦܠ دولة ܒܝܢ ܠܘ ܟܝܢܐ ܘܠܘ ܗܢܕܝܘ، ܗܢܝ ܡܬܪܐ ܠܦܘܫܘܚ ܟܘ ܫܘܓܠܝܢܐ ܬܡܘ. ܟܘ ܚܝܪܝܢܐ ܥܠ ܐܢܘܫܐ ܕܟܡܝܠܐ ܠܝܦܪܐ، ܝܥܢܝ ܢܘܬܪܬܘ ܕܟܘ ܢܘܬܪܝ ܨܒܥܘܬܝܗܝ، ܢܚܝܪܝܗܝ ܘܪܓܠܘܬܝܗܝ ܘܟܘܚܐ ܐܕܝ ܒܬܪ ܟܘ ܡܝܬܝ. غالبܐ ܟܘ ܝܢܐ ܡܘܪܘ ܠܐܢܘܫܢܝ ܗܢܝ ܡܘ ܙܒܢܘܘ. ܚܫܚ ܚܘܬ ܒܪܝܢܐ ܚܘܬ ܬܬܐ ܟܕܠܘܙܡܠܗ ܫܬܘ ܗܘܠ ܟܫܠܚܝ ܒܣܪܘ ܚܪܝܘܘ ܘܡܕܪܡܢܝܠܗ. ܟܠ ܫܒܬܘ ܬܠܬ ܟܘܪ̈ܐ ܗܘܠ ܫܬܘ ܟܡܕܘܡܘ ܟܘ ܢܘܝܚܠܗ. ܘܐܝ ܒܪܝܢܬܐ ܘܢ شخصܢܐ ܢܘܝܚܠܗ ܒܚܝܐ ܕܦܘܫ، ܟܠܘܙܡ 300 ܐܘܪܘ ܩܘܝܬܠܗ، ܗܘܠ ܒܕܝ تداوي ܗܘܠ ܢܘܝܚܠܗ. ܗܢܘ ܫܘܓܠܘ ܕܟܘ ܣܝܡܝܢܐ، ܒܬܪ ܟܬܒܠܢ ܬܪܬܝ ܩܣܬܚܢܐ ܕܢܥܝܡܐ ܒܝܬ ܟܪܝܗܐ، ܚܐ ܗܢܘ ܗܘܚܐ ܟܘ ܥܝܫܝ ܥܕܘ، ܠܗܝܙܘܝ ܝܪܥܘ ܚܪܝܘܝ ܐܝ ܩܣܬܚܢܬ ܥܕܘ ܒܘ ܚܠܢܘ ܟܘ ܥܝܫܝ، ܟܒܥܝܢܐ ܡܥܡܪܝܢܐ ܠܗ ܬܪܬܝ ܩܣܬܚܢܐ، ܐܚܕܘ ܡܢܗ ܒ80,000 ܐܘܪܘ ܟܬܘܝܘ، ܐܝܢܐ ܩܕ ܡܥܘܢܝܬܢ ܠܗ، ܬܚܠܨ ܚܝܐ ܡܝ ܕܐܢܘܫܢܝ ܟܕܘܒܝܢܐ ܠܚܘ ܬܘܕܝܘܬܘ ܚܝܪ ܪܒܘܝܘ، ܘܕܠܘܡܝ ܡܥܕܪܘܢܘܬܬܟܘ ܠܝܒܢ ܡܥܡܪܝܢܐ ܐ ܩܣܬܚܢܢܝ. ܟܡܓܪܒܝܢܐ ܒܟܠ إمكان ܕܡܥܘܢܝܢܐ فقيرܢܝ ܘܥܡܬܐ ܣܬܝ ܟܬܠܢ ܓܪ ܦܪܘܓܪܡܐ ܕܡܝܢܐ ܟܘ ܝܢܐ ܡܘܪܘ ܠܢܥܝܡ ܩܕ ܡܕܝܢܐ ܠܗ ܡܝ ܚܨܕܝܐ ܡܬܐ. ܘܗܢܝ ܓܢܐ ܫܒܪܐ ܕܘ ܝܘܡܘܢܐ ܡܚܡܪܘ ܡܝ ܢܥܡܘܬܝܗܝ ܗܘܠ ܐܬܪܐ ܚܣܪܝܘ. ܟܘ ܒܝܢܐ ܠܗ ܡܘܟܠܘ ܘܫܬܘܝܘ ܘܓܘܠܐ ܘنظافة ܘܬܪܒܝܬܘ. ܝܘܡ ܡܬܐ ܟܕܬܝܘ ܡܝܕܠܗ ܘܗܘܚܐ ܗܘܢ غالبܐ ܡܫܝܚܘܝܐ ܐܝ ܥܝܠܢܝ غالبܐ ܗܘܢ ܬܡܘ ܒܝ ܣܒܬܐ. ܘܟܘ ܒܝܢܐ ܠܚܘ ܬܘܕܝܘܬܘ ܟܘ ܝܢܐ ܡܓܪܒܝܢܐ ܕܡܥܘܢܝܢܐ ܘܥܡܢܘ ܕܦܝܫܝ ܒܚܝܐ. ܘܥܠ ܡܕܐ ܟܘ ܡܪܟܘܝܢܐ ܠܗ ܥܠ ܡܠܬܘ ܕܡܬܐ 15:4، ܕܠܘ ܦܪܩܝܐ ܘܗܢܝ ܡܘܚܐ ܗܘܢ غالبܐ ܡܢܗ ܡܫܝܚܘܝܐ. ܬܘܕܝܘܬܘ ܠܝ ܡܥܕܪܘܢܘܬܬܟܘ، ܡܝ ܟܠܗ ܠܒܝܢܐ، ܒܫܡܐ ܕܘ ܥܡܢܘ ܕܐ ܟܝܘ ܕܢܝܦܠ، ܘܕܝ ܓܠܒܝܐ ܕܗܘܢ ܡܫܝܚܘܝܐ ܕܚܙܠܗ ܡܫܝܚܘ ܒܝ ܣܒܐ ܕܝ ܚܕܡܬܟܘ، ܐܚܢܐ ܟܘ ܫܘܓܠܝܢܐ ܠܘ ܓܘܪܢ ܕܝ ܡܠܬܘ ܕܘ ܡܓܠܝܢ ܬܘܕܝܘܬܘ. ܟܘ ܚܘܙܝܬܘ ܠܘ ܚܠܬܐ ܗܝ ܕܪܒܘ ܟܘ ܥܝܫܝ، ܟܘ ܡܥܡܪܝܢܐ ܠܗ ܒܢܝܐ ܕܡܦܪܘܫܝ ܡܚܝܘܢ، ܘܕܡܬܝܩܢܝ ܠܝ ܬܟܬܘܪܝܐ، ܠܐ ܕܪܡܘܢܐ ܘܝܢܐ ܩܕ ܪܘܚܡܝܬܘ ܟܠܝ ܟܒܟܘ ܥܒܪܝܬܘ ܠܘ ܢܘܠܝܕܢ، www.hatoon.hatoonafoundation.com، ܟܒܟܘ ܬܡܘ ܕܘܒܝܬܘ ܚܝܪ ܕܬܟܘ ܐܝܩܘܢܬܘ ܟܠܐ ܬܡܘ ܟܘ ܒܝܢܐ ܠܚܘ ܬܘܕܝܘܬܘ، ܒܫܡܐ ܕܘ ܥܡܘ ܕܢܝܦܠ.